ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܫܘܛ ܡܪܢ ܘܐܠܗܐ ܕܝܡܝܢܐ ܕܪܚܡܢܘܬܘܟ ܡܕܪܘܒܐ ܥܠܝ ܩܘܕܫܘܟ، ܒܪܟ ܘܡܩܕܫ ܠܕܐܗܐ ܡܐܟܘܠܬܐ ܕܣܦܕܢܘܟ. ܓܡܥܬܐ ܕܐܕܝܘܡ ܒܐܗܐ ܪܡܫܐ ܝܠܗ ܕܚܕܚ ܘܡܙܝܚܚ ܒܥܠܝܡ̈ܐ ܘܥܠܝܡ̈ܬܐ ܕܐܘܦܪܟܝܐ ܦܛܪܝܪܟܝܬܐ ܡܢ ܥܕܬܐ ܕܟܘܪܣܝܐ ܦܛܪܝܪܟܝܐ ܕܡܪܝ ܝܘܚܢܢ ܡܥܡܕܢܐ ܘܕܡܪܝ ܓܝܘܪܓܝܣ ܣܗܕܐ. ܐܢܝ ܕܬܘܡܡ ܠܗܘܢ ܚܕ ܣܗܡܐ ܡܢ ܪܗܛܐ ܕܩܪܝܢܝܗܝ، ܝܢ ܢܦܠ ܠܗܘܢ ܡܢ ܒܝܬ ܕܪܫܐ ܘܒܝܬ ܨܘܒܐ ܒܫܢ̈ܐ ܐܟܕܝܡܝ̈ܐ. ܒܪܘܢܝ، ܐܢ ܩܒܠܬ ܗܡܙܡܢܝ، ܘܦܘܩܕܢܝ ܛܫܬ ܠܟܣܠܘܟ، ܠܝܗܒܠ ܥܩܠܕܪܘܬܐ ܢܬܘܟ، ܘܐܢ ܠܝܕܥܬܐ ܩܪܬ، ܠܦܪܡܝܬܐ ܝܗܒܬ ܩܠܘܟ. ܚܕܘܬܐ ܓܘܪܬܐ ܝܠܗ ܩܐ ܕܝܢ ܩܕ ܐܗܐ ܙܘܝܚܐ ܡܩܝܡܚ ܠܗ ܡܢ ܒܬܪ ܩܘܪܒܐ ܕ3 ܫܢ̈ܐ، ܬܪܝ ܫܢ̈ܐ ܘܚܕ ܡܢܕܝ ܐܚܢܢ ܕܐܟܝ ܓܡܝܥܐ ܗܕܟܐ ܩܐ ܗܕܟܐ ܦܪܣܬ، ܩܐ ܗܕܟܐ ܙܘܝܚܐ، ܓܗܐ ܐܚܪܝܬܐ ܓܡܝܥܐ ܗܘܐ ܠܢ ܝܗܘܐ ܓܘ ܝܪܚܐ ܕܐܝܠܘܠ 2019، ܐܝܢܐ ܡܢ ܒܬܪ ܗܘܐ ܠܗ ܥܠܬܐ ܕCOVID ܘܫܢܬܐ ܕܥܒܪܗ ܡܢܕܪܫ ܗܘܐ ܠܗܘܢ ܒܘܠܓܢ̈ܐ ܐܚܪ̈ܢܐ، ܩܐ ܗܕܟ ܠܐ ܡܨܝ ܗܘܐ ܠܢ ܩܐ ܕܐܢܝ ܬܪܝ ܫܢ̈ܐ ܕܥܒܪ ܗܘܐ ܠܗܘܢ ܩܕ ܡܩܝܡܚ ܗܘܐ ܐܗܐ ܙܘܝܚܐ. ܓܘܢܩ̈ܐ ܘܚܡ̈ܬܐ ܒܫܩܠܐ ܝܢܐ ܕܪܓܐ ܥܠܝܐ ܕܝܘܠܦܢܐ ܓܘ ܕܐܗܐ ܐܬܪܐ. ܚܕ ܡܢ ܡܠܦܢ̈ܐ ܕܥܕܬܐ ܒܐܡܪܐ ܝܠܗ ܩܕ ܝܘܠܦܢܐ ܝܠܗ ܡܠܚܐ ܕܢܦܫܐ، ܝܥܢܝ ܡܠܚܐ ܕܓܢܐ. ܝܥܢܝ ܡܢ ܟܠ ܡܢܕܝ ܕܐܢܫܐ ܩܢܐ ܠܗ ܓܘ ܕܐܢܝ ܚܝ̈ܐ، ܝܘܠܦܢܐ ܐܝܬ ܠܗ ܚܕ ܫܘܦܐ ܪܒܐ ܦܪܝܫܐ، ܘܪܒܐ ܕܝܠܢܝܐ، ܘܪܒܐ ܡܪܐ ܕܝܘܠܦܢܐ ܕܓܢܐ. ܦܝܫܚ ܟܠܝܐ ܕܫܡܥܚ ܠܣܘܓܝܬܐ ܕܐܬܐ ܕܥܕܬܐ. ܦܫܘܛ ܡܪܢ ܘܐܠܗܐ ܠܝܡܝܢܐ ܕܪܚܡܢܘܬܘܟ ܡܕܪܘܡܐ ܥܠܝܐ ܕܩܘܕܫܘܟ، ܒܪܟ ܘܡܩܕܫ ܠܕܐܗܐ ܡܐܟܘܠܬܐ ܕܣܓܕܢܘܟ، ܒܫܡܐ ܣܓܝܕܐ ܘܫܘܒܚܐ ܕܬܠܝܬܝܘܬܘܟ ܡܫܘܒܚܬܐ، ܒܪܟ ܠܗ ܒܟܠܗ ܒܘܪ̈ܟܬܐ ܕܡܢ ܟܣܠܘܟ، ܦܐܫ ܒܘܪܟܐ ܐܗܐ ܦܬܘܪܐ ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܐܡܝܢ. ܩܕܝܫܘܬܗ ܕܐܒܘܢ ܡܥܠܝܐ ܡܪܝ ܐܒܐ ܬܠܝܬܝܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܬܒܝܠ، ܒܪܟ ܡܪܝ ܟܣܝ. ܟܗܢ̈ܐ ܓܒܝ̈ܐ ܘܡܫܡܫܢ̈ܐ ܙܗܝ̈ܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܪܡܫܘܟܘܢ ܛܒܐ. ܓܡܥܬܢ ܐܕܝܘܡ ܒܐܗܐ ܪܡܫܐ ܝܠܗ ܕܚܕܚ ܘܡܙܝܚܚ ܒܥܠܝܡ̈ܐ ܘܥܠܝܡܬ̈ܐ ܕܗܘܦܪܟܝܐ ܦܛܪܝܪܟܝܬܐ ܡܢ ܥܕܬܐ ܕܟܘܪܣܝܐ ܦܛܪܝܪܟܝܐ ܕܡܪܝ ܝܘܚܢܢ ܡܥܡܕܢܐ ܘܕܡܪܝ ܓܝܘܪܓܝܣ ܣܗܕܐ. ܐܢܝ ܕܗܘܡܡ ܠܗܘܢ ܠܚܕ ܣܗܡܐ ܡܢ ܪܗܛܐ ܕܩܪ̈ܝܢܐ، ܝܢ ܢܦܩ ܠܗܘܢ ܡܢ ܒܝܬ ܕܪܫܐ ܘܒܝܬ ܨܘܒܐ ܒܫܢ̈ܐ ܐܟܕܝܡܝ̈ܐ 2019 ܘ2020، 2020 ܗܠ 2021، ܘܡܢ 2021 ܗܠ 2022. ܗܘܐ ܒܪܝܟܐ ܐܗܐ ܢܨܚܢܘܟܘܢ، ܘܡܪܝܐ ܐܠܗܐ ܡܢܬܐ ܡܢܘܟܘܢ ܟܠܗ ܚܝܘܟܘܢ. ܐܗܐ ܙܘܝܚܐ ܦܝܫܠܗ ܡܘܩܝܡܐ ܒܝܕ ܣܝܥܬܐ ܕܥܠܝܡ̈ܐ ܘܕܥܠܝܡܬ̈ܐ ܕܗܘܦܪܟܝܐ ܦܛܪܝܪܟܝܬܐ ܐܪܒܝܠ. ܗܘܝ ܒܣܝܡ̈ܐ ܟܠܗ ܐܢܝ ܕܦܠܚ ܠܗܘܢ ܘܣܢܕ ܠܗܘܢ ܐܗܐ ܙܘܝܚܐ ܕܐܬܐ ܠܐܝܬܘܬܐ. ܩܒܘܠܐ ܝܘܚ ܪܒܐ ܒܫܝܢܐ ܓܘ ܙܘܝܚܐ ܢܘܦܩܐ ܕܥܠܝܡ̈ܐ ܘܥܠܝܡܬ̈ܐ، ܒܛܠܒܐ ܝܘܚ ܡܢ ܡܪܝܐ ܡܥܒܪܝܬܘܢ ܚܕ ܪܡܫܐ ܡܗܢܝܢܐ ܥܡܢ. ܚܘܪܙܢ ܐܕܝܘܡ ܒܬ ܡܫܪܚ ܠܗ ܒܩܪܝܬܐ ܡܢ ܗܡܙܡܢ ܕܐܠܗܐ ܓܘ ܟܬܒ̈ܐ ܩܕܝܫ̈ܐ، ܘܒܬ ܩܪܐ ܠܗ ܥܠܝܡܐ ܝܘܣܦ ܦܪܝܠ ܚܕ ܦܣܘܩܐ ܡܢ ܣܦܪܐ ܕܡܬܠ̈ܐ، ܡܢ ܒܬܪ ܡܢܗ ܒܗܘܚ ܥܡ ܡܡܠܠܐ ܕܡܩܠܣܐ ܩܫܝܫܐ ܡܪܬܢ ܢܒܝܠ. ܒܪܟ ܡܪܝ. ܒܪܘܢܝ، ܒܪܘܢܝ، ܐܢ ܩܒܠܬ ܗܡܙܡܢܝ، ܦܘܩܕܢܝ ܛܫܬ ܠܟܣܠܘܟ، ܠܝܗܒܐ ܠܥܩܠܕܪܘܬܐ ܢܬܘܟ. ܘܐܢ ܠܝܕܥܬܐ ܩܪܬ، ܠܦܪܡܝܬܐ ܝܗܒܬ ܩܠܘܟ. ܘܐܢ ܛܥܬ ܐܠܗ ܐܝܟ ܣܐܡܐ، ܘܐܝܟ ܚܙܝܢ̈ܐ ܛܫܝ̈ܐ ܨܚܨܬ ܐܠܗ. ܗܝܓܗ ܒܬ ܦܪܡܬ ܙܕܘܥܬܐ ܕܡܪܝܐ، ܘܝܕܥܬܐ ܕܐܠܗܐ ܒܬ ܡܫܟܚܬ. ܣܒܒ ܡܪܝܐ ܟܐ ܝܗܒܠ ܥܩܠܕܪܘܬܐ، ܡܢ ܦܘܡܗ ܝܕܥܬܐ ܘܦܪܡܝܬܐ. ܟܐ ܛܫܐ ܩܐ ܬܪ̈ܘܨܐ ܗܘܢܐ، ܡܛܠܐ ܝܠܗ ܩܐ ܚܕܪ̈ܢܐ ܒܨܦܝܘܬܐ. ܚܡܘܝܐ ܐܘܪܚܐ ܕܕܝܘܢ، ܐܘܪܚܐ ܕܙܕܝܩܘ ܢܛܪ. ܗܝܓܗ ܒܬ ܦܪܡܬ ܙܕܝܩܘܬܐ ܕܝܘܢ ܘܕܘܙܘܬܐ، ܘܟܠ ܓܕܐ ܨܦܝܝ. ܣܒܒ ܒܬ ܥܒܪܐ ܥܩܠܕܪܘܬܐ ܒܠܒܘܟ، ܘܝܕܥܬܐ ܠܓܢܘܟ ܒܬ ܗܘܝܐ ܒܣܝܡܬܐ. ܗܘܝܬܘܢ ܒܣܝܡ̈ܐ. ܒܦܣܣܐ ܡܢ ܩܕܝܫܘܬܐ ܕܡܪܝ ܦܛܪܝܪܟܝܣ، ܒܪܟ ܡܪܝ ܟܣܝ، ܡܫܘܚܐ ܒܪܝܟܐ ܟܠܘܟܘܢ، ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܕܥܘܡܪܐ ܦܛܪܝܪܟܝܐ، ܥܕܬܐ ܕܟܘܪܣܝܐ ܦܛܪܝܪܟܝܐ ܡܪܝ ܝܘܚܢܢ ܡܥܡܕܢܐ، ܘܕܥܘܡܪܐ ܕܡܪܝ ܓܝܘܪܓܝܣ ܕܫܘܪܫ. ܚܕܘܬܐ ܓܘܪܬܐ ܝܠܗ ܩܐ ܕܝܢ ܩܕ ܐܗܐ ܙܘܝܚܐ ܡܩܝܡܚ ܠܗ ܡܢ ܒܬܪ ܩܘܪܒܐ ܕܬܠܬ ܫܢ̈ܐ، ܝܢ ܬܪܝ ܫܢ̈ܐ ܘܚܕ ܡܢܕܝ ܐܚܢܢ ܕܐܟܝ ܓܡܝܥܐ ܗܕܟܐ ܩܐ ܗܕܟܐ ܦܪܣܬ، ܩܐ ܗܕܟܐ ܙܘܝܚܐ، ܓܗܐ ܐܚܪܝܬܐ ܓܡܝܥܐ ܗܘܐ ܠܢ ܝܗܘܐ ܓܘ ܝܪܚܐ ܕܐܝܠܘܠ 2019، ܐܝܢܐ ܡܢ ܒܬܪ ܗܘܐ ܠܗ ܥܠܬܐ ܕCOVID ܘܫܢܬܐ ܕܥܒܪܐ ܡܢܕܪܫ ܗܘܐ ܠܗܘܢ ܒܘܠܓܢ̈ܐ ܐܚܪ̈ܢܐ، ܩܐ ܗܕܟ ܠܐ ܡܨܝ ܗܘܐ ܠܢ ܩܐ ܕܐܢܝ ܬܪܝ ܫܢ̈ܐ ܕܥܒܪ ܗܘܐ ܠܗܘܢ ܩܕ ܡܩܝܡܚ ܗܘܐ ܐܗܐ ܙܘܝܚܐ ܕتكريم ܕخريجين. ܩܐ ܗܕܟ ܐܝܐ ܫܢܬܐ، ܝܠܘܕ̈ܐ ܣܝܥܬܐ ܕܥܠܝܡ̈ܐ ܘܥܠܝܡܬ̈ܐ، ܒܥܐ ܠܗܘܢ ܩܕ ܡܩܝܡܝ ܠܗ ܐܗܐ ܙܘܝܚܐ ܩܐ ܡܛܝܡܢܬܐ، ܩܐ تكريم ܕܐܢܝ خريجين. ܗܠܒܬ ܐܢܐ ܠܝܬ ܠܝ ܡܡܠܠܐ، ܐܢܐ ܒܣ ܩܝܡܐ ܝܘܢ ܩܕ ܡܩܪܒܢ ܩܘܒܠܛܝܒܘܬܐ ܓܘܪܬܐ. ܡܢܕܝ ܩܕܡܝܐ ܩܐ ܩܕܝܫܘܬܐ ܕܡܪܝ ܦܛܪܝܪܟܝܣ، ܩܕܝܫܘܬܐ ܕܡܪܝ ܐܒܐ ܬܠܝܬܝܐ، ܩܐ ܚܕܪܬܘܟܘܢ ܘܒܘܪܟܬܘܟܘܢ ܕܡܘܫܪܝ ܠܘܟܘܢ ܒܝܢܬܢ. ܦܝܫܐ ܝܗܘܐ ܚܕܟܡܐ ܘܩܕܝܫܘܬܐ ܠܐ ܐܬܝ ܗܘܐ ܣܒܒ ܪܒܐ ܕܪܢܓܝܐ ܗܘܐ ܠܢ، ܐܝܢܐ ܫܟܝܪܐ ܡܪܝܐ، ܐܬܐ ܠܘܟܘܢ ܟܣܝ ܪܒܐ ܒܚܕܝܐ ܝܘܚ. ܚܕܟܡܐ ܦܝܫܐ. ܩܘܒܠܛܝܒܘܬܐ ܐܝܬܠܢ ܡܢ ܐܚܘܢܢ ܡܩܠܣܐ ܩܫܝܫܐ ܝܫܝ ܕܘܝܕ ܕܒܪܬܐ ܥܡܢ ܘܥܡ ܫܡܫ̈ܐ ܘܟܠ ܐܢܝ ܕܝܢܐ ܐܬܝܐ ܠܐܟܐ. ܩܘܒܠܛܝܒܘܬܐ ܓܘܪܬܐ ܡܢ ܣܝܥܬܐ ܕܥܠܝܡ̈ܐ ܘܥܠܝܡܬ̈ܐ، ܒܦܪܝܫܘܬܐ ܣܝܥܬܐ ܟܢܘܫܝܝܬܐ، ܕܡܕܒܪܢܗ ܝܠܗ ܐܚܘܢܢ ܗܘܪܡܙ ܪܡܙܝ، ܘܟܠ ܗܘ ܝܗܠܐ، ܗܘ group ܕܝܗܘܐ ܦܠܚܐ ܥܡܗ، ܩܕ ܡܩܝܡܝ ܠܗ ܐܗܐ ܙܘܝܚܐ. ܦܠܚ ܠܗܘܢ ܪܒܐ ܒܩܫܝܘܬܐ ܓܘ ܡܬܚܐ ܕܐܢܝ 20 ܝܘܡܢ̈ܐ ܩܕ ܟܠ ܡܢܕܝ ܡܪܝܙܝ ܗܘܘ ܠܗ. ܒܣܡܐ ܓܢܘܟܘܢ، ܐܠܗܐ ܡܢܬܐ ܡܢܘܟܘܢ. ܚܕܟܡܐ ܩܘܒܠܛܝܒܘܬ̈ܐ ܙܥܘܪ̈ܐ ܐܝܬ ܠܝ، ܒܥܝܐ ܝܘܢ ܩܕ ܡܩܪܒܢ ܠܗܘܢ ܒܫܡܐ ܕܥܠܝܡ̈ܐ ܘܥܠܝܡܬ̈ܐ ܩܐ ܚܕܟܡܐ شركات ܘܦܪ̈ܨܘܦܐ ܕܣܢܕ ܠܗܘܢ ܩܐ ܕܐܘܐ ܙܘܝܚܐ. ܘܝܗܘܐ ܡܢܕܝ ܩܕܡܝܐ ܩܐ ܫܘܬܦܘܬܐ ܡܪܕܘܬܢܝܬܐ ܐܬܘܪܝܬܐ، ܕܝܘܚ ܐܚܢܢ ܐܕܝܘܡ ܓܡܝܥܐ ܓܘ ܕܐܗܐ ܐܘܢܐ ܩܕ ܡܙܝܚܚ ܠܐܗܐ ܙܘܝܚܐ، ܕܡܘܩܪܒ ܠܗܘܢ ܩܐ ܕܝܢ ܐܗܐ ܐܘܢܐ ܚܘܪܝ ܩܕ ܡܨܝ ܥܒܕܝ ܗܘܘ ܐܗܐ ܙܘܝܚܐ ܓܘܗ. ܘܡܢܕܪܫ ܩܘܒܠܛܝܒܘܬܐ ܩܐ ܡܟܬܒܐ، مكتبة ܫܠܡܐ، ܒܡܕܒܪܢܘܬܐ ܕܐܚܘܢܢ ܕܝܡܘܢ، ܗܘ ܕܪܒܐ ܗܝܪܗ ܓܘ ܛܒܥܬܐ ܕܬܟܝܬܐ ܕܐܗܐ ܙܘܝܚܐ، ܡܢܕܪܫ ܗܝܪܗ ܓܘ ܡܪܝܙܬܐ ܕܐܢܝ ܕܫܢ̈ܐ ܕܦܝܫܝ ܡܘܩܪܒܐ ܩܐ ܢܦܝܩ̈ܐ، ܩܐ خريجين. ܩܘܒܠܛܝܒܘܬܐ ܩܐ مطبعة ܕبيت الألوان، ܒܡܕܒܪܢܘܬܐ ܕܐܚܘܢܘ̈ܬܢ ܣܪܓܝܣ ܘܓܝܘܪܓܝܣ، ܕܗܝܪ ܠܗܘܢ ܐܘܦ ܐܢܝ ܓܘ ܪܒܐ ܫܘܠܢ̈ܐ ܕܐܝܬ ܠܗܘܢ ܐܣܘܪܐ ܒܦܘܠܚܢܝܗܝ. ܡܢܕܪܫ ܩܐ Soft Nails، ܕܗܝܪ ܠܗܘܢ ܩܕ ܝܗܒ ܠܗܘܢ ܬܪܝ ܕܫܢ̈ܐ ܩܐ ܕܝܢܨܝܦ، ܚܪܬܐ ܒܬ ܦܝܫܝ ܝܗܒܐ ܩܐ ܕܐܢܝ ܕܝܢܐ ܙܒܝܢܐ ܦܬܩܐ ܕܝܢܨܝܦ. ܩܘܒܠܛܝܒܘܬܐ ܩܐ عيادة دكتور سمايل، ܩܕ ܐܢܝ ܝܗܒ ܠܗܘܢ ܡܢܕܪܫ ܬܪܝ ܕܫܢ̈ܐ ܩܐ ܬܡܙܬܐ ܕܟܟ̈ܐ ܒܠيزر، ܟܠ ܕܫܢܐ تقريبا ܡܛܝܐ ܝܠܗ ܛܝܡܗ ܩܐ 200 ܕܘܠܪ̈ܐ. ܩܘܒܠܛܝܒܘܬܐ ܩܐ كافيه ܚܘܚ ܘܡܫܡܫ ܕܡܘܩܪܒ ܠܗ ܬܪܝ ܕܫܢ̈ܐ. ܡܢܕܪܫ ܩܘܒܠܛܝܒܘܬܐ ܩܐ كوشات هانز، ܕܐܗܐ كوشة، ܐܗܐ ديكور ܩܡ ܥܒܕ ܠܗ ܩܐ ܐܝܩܪܐ ܕܝܠܘܦ̈ܐ ܘܝܠܘܦܝܬ̈ܐ ܕܢܦܩ ܠܗܘܢ. ܩܘܒܠܛܝܒܘܬܐ ܩܐ company، شركة ܕܝ ديكور، ܡܘܩܪܒ ܠܗ ܐܘܦ ܐܢܝ ܚܕܟܡܐ جوائز ܩܐ ܝܢܨܝܦ. ܩܘܒܠܛܝܒܘܬܐ ܩܐ Chocolate House، ܕܝܗܒ ܠܗ ܩܐܠܢ ܐܗܐ كيكة ܕܒܬ ܦܪܡܝ ܠܗ خريجين. ܘܒܚܘܬܡܐ ܩܘܒܠܛܝܒܘܬܐ ܓܘܪܬܐ ܩܐ ܝܗܠܐ ܕܢܘܗܕܪܐ لايف، ܗܡܫܐ ܗܘܝܐ ܝܢܐ ܥܡܢ ܩܕ ܡܟܣܝ ܟܠ ܙܘܝܚܐ ܒܕܐܗܐ ܝܐ ܡܢܝܢܐ ܕܥܠܝܡ̈ܐ ܘܥܠܝܡܬ̈ܐ ܕܢܦܩ ܠܗܘܢ ܓܘ ܕܐܢ ܬܠܬܐ ܫܢ̈ܐ ܐܟܕܝܡܝ̈ܐ ܕܥܒܪ ܠܗܘܢ، ܡܘܟܬܒ ܠܗܘܢ ܫܡܢܝܗܝ ܓܘ link، ܦܝܫܐ ܝܗܘܐ ܦܪܝܣܐ ܥܠ ܟܠܗ ܡܨܥܝ̈ܐ social media، ܝܗܘܐ 40 ܓܢܬ̈ܐ. ܗܕܝܪܐ ܝܢܐ ܥܡܢ ܐܕܝܘܡ 26 ܥܠܝܡ̈ܐ ܘܥܠܝܡܬ̈ܐ، 12 ܦܪܩ ܠܗܘܢ إعدادية، ܚܕ ܡܢܗ ܦܪܝܩܐ ܝܠܗ معهد، 11 ܦܪܝܩܐ ܝܢܐ كليات. ܒܬ ܩܪܚ ܠܫܡܢܝܗܝ ܘܒܬ ܛܠܒܚ ܡܢܗ ܕܐܬܝ ܘܦܩܕܝ ܟܠܝ ܥܠ ܒܝܡܐ ܩܕ ܚܙܝܬܘܢ. ܐܘܪܢܝܢܐ عصام حنا، ܦܘܪܩܬܐ ܝܠܗ سادس إعدادي، ܘܝܩܪܝܐ ܓܘ جامعة الكاثوليكية قسم تحليلات مرضية. ܐܘܢܝܠ إسرائيل بدرو، ܫܩܝܠܐ ܝܠܗ bachelor's certificate ܒܐܝܩܪܐ، ܘܦܠܝܛܐ ܝܠܗ ܗܘ ܐܪܒܥܐ الكلية. ܡܪܝܡ ܡܝܢܐ ܣܪܓܝܣ، ܦܪܩܬܐ ܝܠܗ سادس إعدادي. فراس جميل دانيال، ܦܪܝܩܐ ܝܠܗ سادس إعدادي، ܒܐܝܩܪܐ ܓܘ هندسة معماري، جامعة كاثوليكية. ܪܘܡܬܐ جورج درياويش، ܦܘܪܩܬܐ ܝܠܗ bachelor certificate ܡܢ صلاح الدين University، Electronic and Communication Engineering. كارولين أوديشو إسحاق، ܦܘܪܩܬܐ ܝܠܗ سادس إعدادي، ܘܝܩܪܝܐ ܓܘ جامعة صلاح الدين، كلية إدارة واقتصاد، قسم إدارة عامة. ܝܘܣܦ ܐܦܪܝܡ ܐܒܝܫܠܡ، ܫܩܝܠܐ ܝܠܗ bachelor certificate، ܫܩܝܠܐ ܝܠܗ bachelor certificate ܡܢ صلاح الدين University، College of Education, Syriac Department. ܐܝܢܢܐ ܓܝܘܪܓܝܣ ܝܘܢܢ، ܦܘܪܩܬܐ ܝܠܗ سادس إعدادي ܘܝܠܗ ܗܝ ܩܕܡܝܬܐ ܓܘ ܥܢܟܒܐ، الفرع الأدبي. ܢܗܪܝܢ ܝܘܣܦ ܐܘܕܝܫ، ܫܩܝܠܬܐ ܝܠܗ bachelor certificate ܡܢ Catholic University in Erbil ܓܘ accounting. ܝܘܚܢܢ ܝܘܐܠ ܒܪܟܝܢ ܦܪܝܩܐ ܝܠܗ سادس إعدادي ܘܝܩܪܐ ܓܘ كلية بابل للفلسفة واللاهوت ܒܒܠ. ܣܡܗܐ ܐܝܫܥܝܐ ܕܘܝܕ، ܦܘܪܩܬܐ ܝܠܗ bachelor certificate ܡܢ Koya University, Clinical Psychology. ܢܪܓܣ ܐܝܫܥܝܐ ܕܘܝܕ، ܦܘܪܩܬܐ ܝܠܗ سادس إعدادي، ܝܠܗ ܗܝ ܩܕܡܝܬܐ ܠܡܕܪܣܐ ܕܐܘܪ. ܢܪܕܝܢ ܝܥܩܘܒ ܢܡܪܘܕ، ܫܩܝܠܐ ܝܠܗ bachelor certificate ܡܢ صلاح الدين University Language College, French Department. ܢܘܗܕܪܐ ܥܡܐܕ ܦܘܠܘܣ، ܦܘܪܩܬܐ ܝܠܗ سادس إعدادي ܘܝܩܪܐ ܓܘ كلية تربية صلاح الدين، قسم لغة سريانية. ܡܪܝܡ ܣܡܝܪ ܝܘܣܦ، ܦܘܪܩܬܐ ܝܠܗ سادس إعدادي. ܓܝܘܪܓܝܣ ܥܙܝܙ ܡܬܝ، ܦܘܪܩܐ ܝܠܗ، ܫܩܝܠܐ ܝܠܗ bachelor certificate ܡܢ كلية بابل للفلسفة واللاهوت. ܙܟܘܬܐ ܬܐܘܡܐ ܐܪܡܝܐ، ܫܩܝܠܬܐ ܝܠܗ bachelor certificate ܡܢ University of صلاح الدين، Syriac Department, College of Education. ܒܢܝܬܐ ܫܡܥܝܠ ܢܢܘ، ܫܩܝܠܬܐ ܝܠܗ bachelor certificate ܡܢ Hawler Medical University. ܣܪܓܘܢ ܗܘܪܡܙ ܕܪܝܘܫ، ܫܩܝܠܐ ܝܠܗ دبلومة ܡܢ معهد التربية الرياضية. ܒܝܢܝ ܓܝܘܪܓܝܣ، ܫܩܝܠܐ ܝܠܗ bachelor certificate ܡܢ accounting. ܒܢܝܬܐ ܗܪܘܢ، ܦܘܪܩܬܐ ܝܠܗ سادس إعدادي ܘܝܩܪܐ ܓܘ جامعة سوران هندسة كيميائية. ܐܬܐ ܣܡܝ، ܦܘܪܩܬܐ ܝܠܗ سادس إعدادي. ܐܕܝܐ ܛܠܒܚ ܡܢ ܩܕܝܫܘܬܐ ܕܒܒܢ ܡܥܠܝܐ ܡܪܝ ܦܛܪܝܪܟܝܣ ܕܦܩܕ ܘܡܩܪܒ ܕܫܢ̈ܐ ܕܐܝܩܪܐ ܠܢܦܝܩ̈ܐ ܦܩܕܘܢ ܟܣܝ. ܩܕܝܫܘܬ ܡܪܝ ܦܛܪܝܪܟܝܣ، ܩܕ ܩܒܠ ܒܝܡܐ ܡܩܪܡ ܠܗ ܒܐܗܐ ܦܘܪܣܐ. ܪܒܐ ܠܐ ܡܪܝ ܝܘܚܢܢ، ܐܚܟܝ ܡܢܕܝ ܩܕܡܝܐ ܒܥܝܢ ܐܡܪܢ ܩܐ ܟܠ ܥܠܝܡ̈ܐ ܘܥܠܝܡ̈ܬܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܐܬܘܪܝܬܐ خريجين، ܒܣܡܐ ܓܢܘܟܘܢ، ܐܠܗܐ ܒܪܟ ܠܘܟܘܢ، ܒܣܡܐ ܠܘܟܘܢ ܚܕ ܙܘܓܐ ܟܦܐ ܪܒܐ ܚܝܠܢܐ ܩܐ ܕܝܢ. ܒܚܕܝܐ ܝܘܚ ܪܒܐ ܘܪܝܫܢ ܒܪܝܡܐ ܝܠܗ ܐܝܡܢ ܒܚܙܝܐ ܝܘܚ ܓܘܢܩ̈ܐ ܘܚܡ̈ܬܐ ܒܫܩܠܐ ܝܢܐ ܕܪܓܐ ܥܠܝܐ ܕܝܘܠܦܢܐ ܓܘ ܕܐܗܐ ܐܬܪܐ. ܚܕ ܡܢ ܡܠܦܢ̈ܐ ܕܥܕܬܐ ܒܐܡܪܐ ܝܠܗ ܩܕ ܝܘܠܦܢܐ ܝܠܗ ܡܠܚܐ ܕܢܦܫܐ، ܝܥܢܝ ܡܠܚܐ ܕܓܢܐ. ܝܥܢܝ ܡܢ ܟܠ ܡܢܕܝ ܕܐܢܫܐ ܩܢܐ ܠܗ ܓܘ ܕܐܢܝ ܚܝ̈ܐ، ܝܘܠܦܢܐ ܐܝܬ ܠܗ ܚܕ ܫܘܦܐ ܪܒܐ ܦܪܝܫܐ، ܘܪܒܐ ܕܝܠܢܝܐ، ܘܪܒܐ ܡܪܐ ܕܝܘܬܪܢܐ ܕܓܢܗ. ܣܒܒ ܝܘܠܦܢܐ ܟܐ ܫܒܩ ܩܕ ܒܪܢܫܐ ܓܪܘܣ ܡܘܚܗ، ܦܪܡܝܬܗ، ܬܚܡܢܬܗ ܩܕ ܗܘܝܐ ܪܘܝܚܬܐ، ܩܕ ܗܘܝ ܠܗ ܢܣܝܢܐ، ܘܩܕ ܗܘܝ ܠܗ ܐܢ ܡܨܠܬ ܕܝܢܐ ܐܢܢܩܝ̈ܐ ܩܕ ܡܨܐ ܩܐ ܒܪܢܫܘܬܐ ܡܩܪܒ ܚܕ ܡܢܕܝ. ܚܕ ܡܢܕܝ ܒܥܝܢ ܗܡܫܐ ܬܟܪܝܬܘܢ خريجين ܡܘܚܒ̈ܐ، ܩܢܝܬܐ ܕܝܘܠܦܢܐ ܘشهادة ܐܢܝ ܕܪܒܐ ܒܚܕܝܐ ܝܘܚ ܒܝܗ، ܠܐ ܝܠܗ ܐܚܟܝ ܩܕ ܚܕ ܐܢܫܐ ܗܘܐ ܫܘܗܪܐ ܒܝܗ، ܝܢ ܩܕ ܐܡܪܚ ܩܐ ܕܝܗ، ܝܢ ܩܐ ܕܝܗ ܒܣܡܐ ܓܢܘܟ، ܝܢ ܩܕ ܬܠܝ ܠܗ ܠܓܘܕܐ، ܝܢ ܩܕ ܗܘܝ ܠܗ ܐܚܟܝ ܚܕ ܫܘܠܐ ܨܦܝܝ. ܝܘܠܦܢܐ ܕܝܘܟܘܢ ܗܡܫܐ ܡܦܪܚܝܬܘܢ ܝܠܗ ܘܟܡܐ ܕܒܘܙܘܕܐ ܙܐ ܒܚܝܠܐ ܕܐܠܗܐ ܩܐ ܝܘܬܪܢܐ ܕܐܘܡܬܘܟܘܢ، ܠܐ ܐܚܟܝ ܩܐ ܓܢܘܟܘܢ. ܗܡܫܐ ܐܝܡܢ ܕܐܠܗܐ ܝܗܒܠ ܚܠܥܬ̈ܐ ܩܐ ܚܕ ܐܢܫܐ، موهبات ܝܗܒܠ ܩܐ ܚܕ ܐܢܫܐ، ܓܪܓ ܡܦܪܚܚ ܠܗ ܠܐ ܐܚܟܝ ܩܐ ܓܢܢ، ܩܐ ܝܘܬܪܢܐ ܕܐܚܪ̈ܢܐ، ܩܐ ܨܦܝܘܬܐ، ܩܐ ܛܒܬܐ ܕܐܚܪ̈ܢܐ. ܐܚܬܘܢ ܙܐ ܐܗܐ ܕܪܓܐ ܥܠܝܐ ܕܝܘܠܦܢܐ ܕܝܬܘܢ ܩܢܝܗ، ܟܠܢ ܒܚܕܝܐ ܝܘܚ ܒܝܗ، ܓܪܓ ܗܘܐ ܠܐ ܐܚܟܝ ܩܐ ܝܘܬܪܢܐ ܕܓܢܘܟܘܢ ܘܒܝܬܘܬܘܟܘܢ، ܐܝܢ ܨܦܝܝ ܝܠܗ، ܐܝܢܐ ܐܘܦ ܙܐ ܩܐ ܟܠܗ ܐܘܡܬܘܟܘܢ. ܘܦܪܝܫܐܝܬ ܓܘ ܚܕ ܐܬܪܐ ܐܝܟܐ ܕܡܢܝܢܢ ܒܚܙܝܐ ܝܘܚ ܚܕܟܐ ܝܠܗ، ܕܪܒܐ ܐܢܢܩܝܬܐ ܝܠܗ ܕܗܘܝ ܠܢ ܥܠܝܡ̈ܐ ܥܠܝܡ̈ܬܐ ܓܘܢܩ̈ܐ ܚܡ̈ܬܐ ܒܫܩܠܐ ܫܘܦܢ̈ܐ ܪܒܐ ܪ̈ܫܝܐ ܓܘ ܓܓܠܐ ܦܪܝܫܐ ܕܚܝܘܬܐ ܕܐܗܐ ܐܬܪܐ. ܐܢܢܩܝܬܐ ܝܠܗ ܩܕ ܐܘܦ ܐܚܬܘܢ ܒܚܝܠܐ ܕܐܠܗܐ ܦܪܝܫܐܝܬ ܐܢܝ ܕܗܠܐ ܠܐ ܝܢܐ ܦܠܝܛܐ ܒܬ ܟܡܠܝ ܠܗ ܩܪܝܬܐ ܘشهادة ܕܝܗ، ܠܐ ܐܚܟܝ بكالوريوس، ܒܬ ܥܠ ماجستير ܘدكاترة ܒܥܝ ܚܣ ܓܘܘܟܘܢ، ܒܬ ܕܥܪܝܬܘܢ، ܒܬ ܡܩܪܒܝܬܘܢ ܛܥܘܢܝܬ̈ܐ ܘܝܘܬܪܢܐ ܩܐ ܐܘܡܬܘܟܘܢ. ܗܝ ܥܕܢܬܐ ܡܓܕ ܒܬ ܦܝܫܐ ܡܘܟܡܠܬܐ ܗܘ ܟܟܚܐ، ܗܘ ܓܪܓܐ ܕܝܬܘܢ ܐܚܬܘܢ ܟܟܝܚ̈ܐ ܒܝܗ ܩܕ ܡܛܝܬܘܢ ܠܕܐܗܐ ܝܘܡܐ. ܘܐܚܢܢ ܒܨܠܚ ܩܐ ܕܝܘܟܘܢ ܩܕ ܐܠܗܐ ܡܡܛܝ ܠܘܟܘܢ ܠܗܘ ܝܘܡܐ ܡܚܕܝܢܐ. ܩܐ ܟܠܗ ܐܒܗ̈ܐ ܡܝܩܪ̈ܐ ܕܝܬܘܢ ܐܬܝܐ ܘܦܩܝܕܐ، ܟܠܢ ܝܘܚ ܫܪ̈ܟܢܐ ܕܚܕܘܬܘܟܘܢ، ܐܢܐ ܗܡܘܢܐ ܝܘܢ ܐܒܗ̈ܐ ܪܒܐ ܒܚܕܝܐ ܝܢܐ ܘܪܒܐ ܫܘܗܪܐ ܒܫܩܠܐ ܝܢܐ ܒܒܢܘܢ̈ܐ ܘܒܢܬ̈ܐ، ܩܕ ܗܘ ܟܟܚܐ ܕܝܗ ܒܐܬܝܐ ܝܠܗ ܚܕ ܟܡܝܠܘܬܐ ܪܒܐ ܛܒܬܐ. ܡܪܝܐ ܒܪܟ ܠܘܟܘܢ، ܗܘܝܬܘܢ ܒܣܝܡ̈ܐ ܐܘܦ ܐܚܬܘܢ ܐܒܗ̈ܐ ܕܝܬܘܢ ܟܟܝܚ̈ܐ ܒܒܢܘܢܘܟܘܢ ܘܒܢܬܘܟܘܢ ܕܝܬܘܢ ܡܘܡܛܝܐ ܠܕܐܗܐ ܕܪܓܐ ܥܠܝܐ ܕܝܘܠܦܢܐ. ܒܬ ܨܠܚ ܩܕ ܡܪܝܐ ܗܝܪܘܟܘܢ ܓܘ ܚܝܘܬܘܟܘܢ، ܡܡܛܝ ܠܘܟܘܢ ܫܘܦܢ̈ܐ ܪܒܐ ܨܦܝܝ، ܐܝܟ ܕܐܡܝܪܝ ܠܐ ܐܚܟܝ ܩܐ ܓܢܘܟܘܢ، ܐܝܢܐ ܩܕ ܗܘܝܬܘܢ ܝܘܬܪܢܐ، ܗܘܝܬܘܢ ܦܝܕܐ ܘܗܘܝܬܘܢ ܚܕ ܫܪܓܐ ܒܪܢܝܐ ܩܐ ܕܐܗܐ ܐܘܡܬܐ ܘܩܐ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܐܘܡܬܐ، ܠܐܟܐ ܓܘ ܕܐܗܐ ܐܬܪܐ ܘܟܠ ܐܝܟܐ ܕܒܚܝܐ ܝܬܘܢ. ܡܪܝܐ ܒܪܟ ܠܘܟܘܢ، ܘܛܥܢܢ ܡܢܬܐ ܝܘܢ ܫܘܬܦܘܬܐ ܥܠܝܡ̈ܐ ܥܠܝܡ̈ܬܐ ܕܡܪܝ ܝܘܚܢܢ، ܘܣܝܥܬܐ ܘܗܝܪܬܐ ܕܩܫܐ ܙܐ، ܩܕ ܡܘܪܝܙ ܠܗܘܢ ܐܗܐ ܪܡܫܐ ܪܒܐ ܚܫܝܚܐ ܠܐܝܩܪܐ ܕܐܢܝ خريجين ܕܝܢ. ܡܪܝܐ ܒܪܟ ܠܘܟܘܢ، ܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܩܐ ܕܝܘܟܘܢ.